ကျုံတို့စစ်ဒေတာအတွင်းအကြမ်းဖက်မြန်မာစစ်ကောင်စီတက်စစ်ရေးလှုပ်ရှားမှုအခြေအနေကိုကျုံတို့မှာအကြမ်းဖက်မြန်မာစစ်တပ်945-946တပ်ထဲကိုအကြမ်းဖက်မြန်မာစစ်သားတပ်စစ်ကူအဖွဲ့တပ်တွေကတော့ရောက်လာတာနေတိုင်းရှိနေတယ်။ကရင်တစ္ဆာဖောက်နယ်ခြားဆောင် BGF မြန်နိုင်အဖွဲ့တွေနဲ့တွဲတွဲပြီးပို့နေတာမျိုးရှိတယ်။ချောင်းဖျားမြပတိုင်ဘက်ရင်ခွဲတောင်အကြမ်းဖက်မြန်မာစစ်ကောင်စီစကားခ12ဘက်ကိုပို့နေတာမျိုးရှိနေတယ်။အဲ့ဒီကနေမှအာရှလန်အောင်စေယျစစ်စင်ရေးကိုပို့နေရာမျိုးနေတိုင်းရှိနေတယ်ဟုယခုရက်ပိုင်းအတွင်းကျုံတိုးကော့ဂရိတ်မြောက်ရီမျိုးဘက်ရှိအကြမ်းဖက်မြန်မာစစ်ကောင်စီနေရာများမှအရက်သားကျေးရွာများဘက်သို့လက်နက်ကြီးနေစဉ်ပစ်ထုတ်တိုက်ခိုက်နေပြီးကော့ဂရိတ်မြောက်ရီအာရှလန်တစ်နေရာအားပြန်လည်သိမ်းပိုက်နိုင်ရန်နေစဉ်အကြမ်းဖက်မြန်မာစစ်ကောင်စီစစ်ကြောင်းဖြန့်တိုက်ခိုက်နေသည့်အတွက်ကရင်အမျိုးသားလွတ်မြောက်ရေးတပ်မတော်မဟာမိတ်ပူးပေါင်းတပ်များနှင့်တိုက်ပွဲဖြစ်ပွားမှုဆက်ရှိနေကြောင်းသိရသည်ထို့အပြင်အကြမ်းဖက်မြန်မာစစ်တပ်လေကြောင်းကကရင်ပြည်နယ်အတွင်းနေစဉ်ကင်းထောက်ပြန်တမ်းပြီးတိုက်လေရင်ဘုံကျဲလေရင်ဖြင့်ပါပုံမြောက်ရီအာရှလန်ပိုင်းနှင့်ကော့ဂရိတ်ကျေးရွာဘက်ကိုဘုံကျဲတိုက်ခိုက်မှုဆက်ရှိနေကြောင်းစစ်ရေးနယ်မြေသတင်းရင်းမြစ်များကပြောသည်။ကရင်ပြည်နယ်အကြမ်းဖက်မြန်မာစစ်ကောင်စီထိန်းချုပ်ထားသည့်ဖားအံမျိုးပေါ်ကအထက်မြစ်အဆောက်အဦးနှင့်အခိုင်အမာအကာအကွယ်ရှိသောနေရာများကိုစစ်အင်အားရာချီတိုးမြှင့်ချထားပြီးလုံခြုံရေးကင်းထိုးနေရာယူထားသည်ကိုတွေ့ရှိရသည်ဟုမြို့ခံများကပြောသည်လွန်ခဲ့သည့်3ရက်နေ့မှစတင်ကဖန်အံမြို့ဇွဲကပင်ပလာဇာကုန်တိုက်လှိုင်းပွဲလမ်းကဓာတ်ဆီဆိုင်အနီးထောင်ဝိကန္နာလန်တို့တွင်အကြမ်းဖက်မြန်မာစစ်တပ်အင်အားရာချီကင်းပုံးထိုးနေရာယူနေသည့်အတွက်ဖန်အံမှာဗိုလ်ချုပ်လမ်းမကြီးဇွဲကပင်ပလာဇာဆောက်လက်စကုန်တိုက်ကြီးပေါ်မှာအကြမ်းဖက်မြန်မာစစ်သားက100လောက်ရှိနေတယ်။လှိုင်းပွဲလမ်းကဓာတ်ဆီဆိုင်နားမှာလည်းအယောက်50လောက်ကြာရင်တောင်တို့ထောင်ဝိတို့ဘက်ကန္နာလန်ဘက်တို့ကတိုက်ကြီးကြံကြီးတွေမှာလည်းကင်းပုံးထိုးထားတာတက်ဖြောက်ပြီးခြံတွေထဲမှာနေနေတာတွေရှိနေအကြမ်းဖက်မြန်မာစစ်ကောင်စီစစ်တပ်ကအကောင်ကြီးကြီးလာမလို့လားဖန်အံမှာတခုခုလုံးမမို့လို့လားဆိုတာတော့မသိဘူးယခုရပိုင်းအတွင်းဖန်အံခြေဆိုင်အကြမ်းဖက်မြန်မာစစ်ကောင်စီတပ်မှ22တွင်စစ်တင်နှန်းစင်းပြီးတပ်သားတင့်များတပ်မှ33ဘက်တစိမ့်နှင့်တွေ့ရပြီးကျုံတိုးနဘူးဘက်နှင့်မြိုင်ကြီးငူဖာပုံဘက်သို့စစ်ကူပိုးဆောင်နေမှုများတွေ့မြင်နေရကြောင်းမြို့ခံများပြောဆိုချက်အရသိရသည်ထိုင်းနိုင်ငံမှာအကြောင်းမျိုးမျိုးကြောင့်ဖမ်းဆီးခံရတဲ့မြန်မာလူသား405ဦးကိုတပ်ဆိုင်ရာနယ်စပ်ဂိတ်တွေမှာပြန်လည်လက်ခံခဲ့တယ်လို့အကြမ်းဖက်မြန်မာစစ်ကောင်စီရဲ့ပြန်ကြားရေးဝန်ကြီးဌာနကထုတ်ပြန်ပါတယ်။အမျိုးသားညီညွတ်ရေးအတိုင်းအမင်ခံကောင်စီကတော့ထိုင်းနိုင်ငံကိုထွက်ပြေးတိမ်းရှောင်လာကြတဲ့မြန်မာနိုင်ငံသားတွေကိုကူညီကယ်ဆယ်ပေးဖို့နဲ့အထောက်အထားမဲ့မြန်မာပြည်သူတွေကိုထိုင်းနိုင်ငံအတွင်းမှာယာယီနေထိုင်ခွင့်ပေးတဲ့ရေးဆွဲအတီးပြုပေးဖို့အတွက်ထိုင်းဆိုရကိုတိုက်တွန်းထားပါတယ်မြန်မာလူ့သမား2,100နီးပါးဖမ်းဆီးရမိကြောင်းထိုင်းလူ့သမားဝန်ကြီးဌာနကအောက်တိုဘာ5ရက်နေ့မှာထုတ်ပြန်ထားပါတယ်ထိုင်းနိုင်ငံမှာမြန်မာလူ့သမားများတလအတွင်းပြန်ပို့ခံရတဲ့အရေးအတွက်ဖြစ်ပြီးအမျိုးသား332ဦးနဲ့အမျိုးသမီး83ဦးပါဝင်တယ်လို့ဆိုပါတယ်အာဏာသိမ်းကာလအတွင်းပြည်တွင်းကစစ်ရေးနိုင်ငံရေးအခြေအနေတွေကြောင့်ထိုင်းနိုင်ငံနဲ့နီလန်းမျိုးစုံနဲ့ထွက်ပြေးခိုလုံသူတွေများလာနေထိုင်းအာဏာပိုင်တွေကလည်းအထောက်ထားမဲ့နေထိုင်သူတွေကိုဇက်တိုက်ဆိုသလိုဖမ်းဆီးမှုတွေရှိနေတာထိုင်းဆိုရအနေနဲ့မြန်မာနိုင်ငံသားတွေကိုဖမ်းဆီးပြီးအကြမ်းဖက်မြန်မာစစ်ကောင်စီလက်ထဲပြန်ပို့တာမျိုးမလုပ်ဘဲလူသားချင်းစာနာတဲ့အကူအညီတွေပေးတင်ကြောင်းရန်ကုန်တိုင်းအလုံးမျိုးနဲ့မဲဆန္ဒနဲ့တိုင်းလွတ်တော်ကိုယ်စားလှယ်ဦးအောင်ပြည်ကပြောပါတယ်ကိုယ်အိမ်နီးချင်းနိုင်ငံသားတွေအသက်အန္တရာယ်နဲ့ကြုံနေရတဲ့အချိန်မှာထိုင်းဆိုရအနေနဲ့လူသားချင်းစာနာတဲ့အကူအညီတွေပေးဖို့လိုတယ်တရားဝင်အောင်ဘလို့လုံးလို့ရမလဲဆိုတဲ့နီလန်းကိုသူတို့ဖြေလျှော့ဖို့လိုတာအဲ့ဒီလိုမဟုတ်ဘဲနဲ့စီမံချက်တွေကိုလိုက်ပြီးဖန်စီစကစစီပြန်ပေးတာမျိုးကိုတော့ကျွန်တော်တို့အလွန်ပဲစိုးရိမ်ပါတယ်။ဘာဖြစ်လို့လဲဆိုတော့ဒါဟာလူသက်တွေကိုတိတိကျကျနဲ့တေးစီနိုင်တဲ့နေရာကိုတွန်းပို့တယ်လို့ဖြစ်နေတယ်။ KNU တပ်မဟာတုံးထင်းချုံနယ်မြေတွင်ခီးသွွားအရက်သားပြည်သူများကိုအကြမ်းဖက်မြန်မာစစ်ကောင်စီတပ်ကစစ်ဆေးမှုများပုံမိုလှုပ်ဆောင်နေတယ်လို့တပ်မဟာတုံးတရင်ရင်းမြစ်ကပြောပါသည်။အခုကတိုက်ပွဲဖြစ်တာသိမရှိဘူးအကြမ်းဖက်မြန်မာစစ်ကောင်စီဘက်တော့လက်နက်ကြီးရန်တန်းပစ်ခတ်မှုတော့ဆက်လက်လှုပ်ဆောင်နေတာတော့ရှိတယ်ဟုအဆိုပါသတင်းရင်းမြစ်ကပြောပါသည်အခုတလောကြောက်ကြီးမျိုးနယ်နှင့်မုံမျိုးနယ်ကြားမုံပိုင်ကညွတ်ကွင်းအခြေဆိုင်အကြမ်းဖက်မြန်မာစစ်ကောင်စီစခန်းခမရ439မှာစစ်ဆေးမှုကျန်းလာတယ်မှတ်ပုံတင်တအားစစ်ဆေးတယ်ဟုသူကဆက်ပြောသည်
ทุกทีเจ้าจีบก็คิดว่าลานี่เรื่องดูเรื่องอาจารย์พันยมาสิกองสิกาเสสมูปูโมติเจ้าลูกสาวนี่ดีหูตัวก็สุดดีเสสมูปูโมลูกสาวนาราเนปักขันสีนี่บีลูตัวก็สับยอดดีเกี่ยมบีเน่ก็เกรงยาวรีโดนาราอาชาเลมังโกเปลี่ยนเลยทิ้งช่วงนั้นอาจารย์พันยมาสิกองสิบมาเปลี่ยนแทนทุสิสินได้ใครลานี่เรื่องนี้จะตุ่มมาติชยาดี ยังคุยไปหน่อยสกังสีเป็นมาเอ็งอาพี่เดินไปสองปีทุสิสินลาลาจ้าเนี่ยพัดใจไปเปลี่ยนแทนลานี่เลยลูกตัวก็สวัสดีเช่นแม่เนี่ยมันเนี่ยจะเลี้ยงแต่สิเล็กเก่งก็ไปตัวปองอาอยากปองดีเนี่ยลงลายเอาเจ้าชายเก็บไปเนาะจะเลี้ยงแต่สิทำไมจะลาบีปองดีทำไมจะชาเรลูกสวัสดีเยี่ยมกับเบี้ยวสวัสดี อาชาแลนไม่ดูอาจารย์พันยมาสิกองสีเป็นมาเจริญแต่สิเพียงปงเจมูเลชินีดีหูตียาดี อาจารย์พันยมาสิเจ้าอาณาติงเจงานีเกี่ยมยูดาสิยงเกี่ยมยูโอชงมูเนมีเอตุนี้ส่งขวาทบีเต็งเสาเนียเร่สิบเอ็ดดูข้าดีเสด็จเจ้าสิลาบิลูตียาดีเกี่ยมยูทิ้งเจ้าเนมีนางลีเป็นใครมาอาจารย์พันยมาสิกองสีเตย์ตรงบงเน่และเนจีพิคัมมูเรจ้ามีดมีเตอูเตซงบีนักเทียมีดมีเตอูเตียยาตัวเรลูเกี่ยมยูก้าทบีมาเร่ เอริจิคันมูมาโรอิงนิยาคันแต่เนเซตงเนียเอเยมาเอติยาและเนจิทิแมนเดียยาเกเรลูสวาเรอาจารย์พันยมาสิกองสีเด็กกะได้ไปพิยานิอาริเทปิดูลูรูเรนิทายาเยยารินเนลูกไก่สาตอยาลงงานควยนุยโกฮิเอเจชิและเนจิรินเนปิคันนิเรลูเกเอ็นยูกะเปียววาเรที่ทบียนเจเนปัตตลูอาจารย์พันยมาสิกองสีเด็กกะแต่ทรงเดียต้องเปลี่ยนลารามตุยาดีบาบู อาจารย์พันยมาสิกองสีการ์โรยาตาเรโกพิมพ์มาท่าได้ไข่ดำอยู่มลพูโลเจงเจงยิ้มสุดท้าวาเร่ปีเกเรสเตมาลาอัตวิงาเล่ปกูรันพิมพ์อยู่เนม่าเยจีเยเชมูจ่ากาเวย์เตพเวรีกุนีเกเซยีรีลงนี่เร่นั่งลองอยู่เน่เลี้ยงสุยอยู่เร่โกอาจารย์พันยมาสิกองสีเตย์ที่แค่ได้ไข่มูเร่จ่า ยาตานาอูแต่ยายาเกเรลูที่ตาแข็งรีกาเปียววาเรเอาตัววาลาตรงเย็นนี่นี่เลยไปมาอาจารย์พันยมาสิกองสีเอขมียาตรงยาคนเดียยิงกาพิมพ์อยู่เน่ลีร้องอยากูและเนจีรีเน่ที่แค่เคดลูเอริแต่ยิงกาเวยาเตยอยากูตรงบงรีเน่เจ้าชายได้ไข่เคเรลูเกียนยูกาพบยาเร่ที่ได้ไข่มูเรจ้าวาเตยอยากาอัตตังอาเซงอาเนยเอเยโตยินทวีหาอุกองที่แมนเดียเน่เตยสงเคเรลูสวาเร่ เอรีเนตเยเทมาเวช่วยเจมิวเนอิงกนิวานิมาอาจารย์พันยมาสิกองสีเยคารยางาเซคนเนคามยาตงยางาเซคามยาตงยาลีเซกูบูวังเตตุยเนเกียมยูดาลุมยาวีเตมโรบูวังเตตุยได้เว็บพิเคบีอาจารย์พันยมาสิกองสีเด็กกะอิงกนิวาเรโกและเนจิรีเนพิคเคเรลูเกียนยูกาเปียววาเร กันมาหาชาวทุบลายาขยายพยาต้องสูงอยู่เรื่อยแต่ยาวลุงยุ่งยามยาบยาวยาวในทางบีซีวายลงเงี้ยมิวส่งตัวเช่นนี้ดูน้องก็จำมุ่งยาเล่พี่ลงในดีหูมิวขันยากับพี่ดีพยาต้องสูงอยู่กับเกี่ยวกับยามยูดาสิยงเนติโมกรีซิจูบิวเกี่ยนเต็มรอดีเกบีเอรูกับปูบังกับโอโชยเนลงจงยี่กิซารุกูปูด้วยสองยันในจังตียาดี และชิมยูเรเรนเองอากาสังเกตอากาเนตแต่แค่อากาอาซาเดนซีมีแต่ลากาแต่ช่วยเองเนี่ยสังเกตมีอดีตลากูเป็นเวทต่อมาซาเตย์เป็นอาดองอธิอากาซีมีแต่ตัวดีตัวที่ตาแข็งลูดูมีอาแค่ด้วยเนียจังเลยตียาดีพยายามต้องสูงยูเรนยักกว่าจีเนียยักกว่าชีกายักกว่าไดนุนเตยมีอาเองแค่อาเนี่ยทันจัดดีอาจารย์พันยมาสิกองสีเสมูเดนอุบลีทบียนบีแนวไปนุนพยายามต้องสูงยูตัวปีเรนมาลุงเอมีอาเบียวิญญาลาจับบีแต่ช่วยเตยลงเอมีอาเรนัยวิญญาลูกไก่ดู
ဖျားသုံးစုမျိုးတို့၂၀၂၄ခုနှစ်ဧပြီလမှစ၍တရုတ်လူမျိုးများအလုံးကြီးဝင်ရောက်နေထိုင်ကာ၆လအတွင်းတရုတ်ဝင်တစ်ခုထွက်ပေါ်လာပြီးအဆိုပါတရုတ်ဝန်ဝိုင်းအတွင်လောင်ကစားအွန်လိုင်းငွေလိမ်လုပ်ငန်းများလုပ်ကိုင်နေသည်ဟုသတင်းထွက်ပေါ်နေခြင်းဖြစ်သည်။ ဖျားသုံးစုတို့တရုတ်လူမျိုးများတရားဝင်ထောက်ထားဖြင့်ဝင်ရောက်လာသူတရုတ်များကပြင်ပစီးပွားရေးလုပ်ကိုင်ကြပြီးအထောက်အထားမရှိဘဲဝင်လာသူတရုတ်များသည်ဒေသတွင်တရုတ်လူသိများသည့်နေရာတွင်စုပေါင်းနေထိုင်ကာငွေလိမ်လုပ်ငန်းများလုပ်ကိုင်နေကြသည်ဟုမျိုးအုပ်ချုပ်ရေးအဖွဲ့ဝင်နှင့်နှိစက်သူထံမှသိရသည်။တရုတ်တွေကသူတို့စည်ရင်းလာပေးတာတဝက်လောက်ပဲရှိတယ်။အဲဒါကတော့တရားဝင်နဲ့လာတဲ့သူတွေတရားမဝင်ဝင်
ทุกปีเด็กๆมีลูกกันดีสาวๆสาวๆนี่ที่สั่งซาดีสีวายลงเงินมิวส์ลงรูเรนเล่สั่งงานก็สิ่งที่มีเบบีน้าเองก็วิ่งเอาลูกกันมุมยูพี่ปอนี่ตัวเด็กๆรู้อีลงเงินมีที่ใครลาดีหูเด็กๆมีก็เบียดดี อ่ะคู่ก็ที่ก็สังเกตุเองตลอดว่าเป็นทางไหนงานนี้จะสังเกตุส่วนสังเกตุไปเช่นนี้ก็ตัวเป็นมังอารอกูสิมยามยานเองงานเองเดียวดีกว่าเป็นมังอารอที่ตาแข็งรู้ดูตัวแคบเชื่อเลยเอร่ารอเดียวดีกว่าที่จะแต่งตัวสิ่งก็ทั้งเด็กวัยรุ่นส่วนใหญ่จะชาลุสิมาเป็นมาทั่วผู้ ตัวสีมาเป็นเปลี่ยนไปเว้นเนี่ยเอร่าจังตัวลุงยูสีกางเวรีกูตัวสีมาเป็นเปลี่ยนไปเว้นเนี่ยนิสัยตัวเจ้ากับเจ้าดี